ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ በእጃችሁ፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን ርኢክዋ አእመርክዋ አፍቀርክዋ ለቤተ ክርስቲያን፣ ርኢክዋ አእመርክዋ አፍቀርክዋ ለቤተ ክርስቲያን። ቤተ ክርስቲያን፣ ቤተ ክርስቲያንን፣ ቤተ ክርስቲያንን፣ ቤተ ክርስቲያንን፣ በእጃችሁ፣ ቤተ ክርስቲያንን፣ ቤተ ክርስቲያንን፣ ቤተ ክርስቲያንን፣ ቤተ ክርስቲያንን አየኋት አወቅኳት ወደድኳት ቤተ ክርስቲያን፣ አየኋት አወቅኳት ወደድኳት ቤተ ክርስቲያን።